မင်္ဂလာပါ ဓမ္မမိတ်ဆွေသူတော်စင်ပေါင်းတို့ခင်ဗျာ။ ဓမ္မမိတ်ဆွေများ ကာယစိတ်ဓာတ်နှစ်ဖြာသောဒုက္ခအပေါင်းပြည့်စုံနိုင်ကြပါစေ။ ယခုကာလ ကပ်ကြီးသုံးပါးပဲ ဆက်ရောက်လာလျင် အလွန်ပဲ ဘုရားတရားသံဃာမိဘဆရာသမားတို့၏ဂုဏ်ကျေးဇူးကို အောက်မေ့ကာဖြင့် အမြဲမပြတ်အားထုတ်နှလုံးသွင်းကြဖို့ ဘုရားဂုဏ်တရားဂုဏ်သံဃာဂုဏ်များကိုနှလုံးသွင်းကြဖို့ တိုက်တွန်းပါရစေခင်ဗျာ။ ယခုတစ်ခါမှာ အမိမြန်မာနိုင်ငံမှာဖြစ်ပေါ်နေရှိတဲ့ မြေငလျင်ကိုကာကွယ်စေဖို့အတွက် ဂါထာတော်တစ်ပုဒ်နဲ့ အရပ်ဆယ်မျက်နှာမှလာလတတ်သောဘေးအန္တရာယ်များကင်းရှင်းစေဖို့ အရပ်ဆယ်မျက်နှာစည်းချဂါထာ ရတနာသုတ်တော်မြတ်တို့ကို ရွတ်ဖတ်ပူဇော်ပေးသွားမှာပဲဖြစ်ပါတယ်ခင်ဗျာ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘဂဝတော ဘုန်းတော်ခြောက်စုံ တန်ခိုးတော်ဂုဏ်နှင့်ပြည့်စုံတော်မူသောမြတ်စွာဘုရား၊ arahato ကိလေသာကင်းစင်တော်မူသောမြတ်စွာဘုရား၊ arahato ဆိပ်ကပ်ရာအရပ်တို့၌ပင် မကောင်းမှုဒုစရိုက်တို့ကို ကိုယ်တော်၌လည်းပြုတော်မမူ၊ နှုတ်တော်ဖြင့်လည်းပြောတော်မမူ၊ စိတ်တော်ဖြင့်ပင်ကြံစည်တော်မူသောမြတ်စွာဘုရား၊ arahato လူနတ်ဗြဟ္မာသတ္တဝါအားလုံးတို့၏ပူဇော်အတုကိုခံတော်မူထိုက်သောမြတ်စွာဘုရား၊ sammāsambuddhassa သစ္စာလေးပါးတရားကို ဆရာမကုသရဖူဉာဏ်တော်ဖြင့် ကိုယ်တော်တိုင်ပြည့်စုံစွာသိမြင်တော်မူသောမြတ်စွာဘုရားအား namo ရိုသေမြတ်နိုးလက်ဆုံမို့၍ရှိခိုးကန်တော့ပါ၏အရှင်ဘုရား၊ မြေငလျင်ဒဏ်ကာကွယ်စေသောအကာအကွယ်ဂါထာတော်မြတ်ကြီး yo te sītvā devakaṃ dhammaṃ maggaphalaṃ tato, namāmi taṃ arahaṃ maggaṃ no so pāletu pāturaho. Yo teti devadevakaṃ dhammaṃ maggaphalaṃ tato, namāmi taṃ arahaṃ maggaṃ no so pāletu pāturaho. Yo teti devadevakaṃ dhammaṃ maggaphalaṃ tato, namāmi taṃ arahaṃ maggaṃ no so pāletu pāturaho. နတ်အပေါင်းတို့ထက်ထူးမြတ်တော်မူပေထသောမြတ်စွာဘုရား၊ ဤမြတ်စွာဘုရားရှင်ကိုယ်တော်မြတ်ကြီးသည် မွန်မြတ်သောတရားကိုပေးတော်မူတတ်ပါပေ၏။ မဂ်ဖိုလ်နိဗ္ဗာန်တရားထူးကိုပေးတော်မူတတ်ပါပေ၏။ ပူဇော်အတုကိုခံယူတော်မူထိုက်သော လမ်းပြပေးတော်မူသောထိုရှင်တော်မြတ်ဘုရားကြီးကို အကျွန်ုပ်သည်ရှိခိုးကန်တော့ပါ၏အရှင်ဘုရား။ အကျွန်ုပ်ရှိခိုးကန်တော့သောမြတ်စွာဘုရားရှင်ကိုယ်တော်မြတ်ကြီးသည် အကျွန်ုပ်တို့အား မည်သည့်နေရာ၌တွင်မဆို တဦးတည်းရှိသည်ဖြစ်စေ၊ အများနှင့်အတူရှိသည်ဖြစ်စေ၊ မြင်ရသည်ဘေး၊ မမြင်ရသည်ဘေးအပေါင်းတို့မှ ကင်းလွတ်ပါရစေ။ စောင့်ရှောက်တော်မူလှည့်ပါ အရှင်မြတ်ဘုရား။ အရပ်ဆယ်မျက်နှာမှလာလတတ်သောဘေးရန်များကင်းစင်လွတ်ပါစေဖို့အလို့ငှာ အရပ်ဆယ်မျက်နှာစည်းချဂါထာတော်မြတ်ကြီး Sabbe buddhā iddhipatā missakānissa yā iddhi arahantānissa tejena rakkhaṃ bandhāmi sabbaso. Sabbe buddhā khemapatā missakānissa yo khemo arahantānissa tejena rakkhaṃ bandhāmi sabbaso. Sabbe buddhā jinapatā missakānissa yo jino arahantānissa tejena rakkhaṃ bandhāmi sabbaso. Sabbe buddhā lābhapatā missakānissa yo lābho arahantānissa tejena rakkhaṃ bandhāmi sabbaso. Sabbe buddhā tejapattapaccayānañca yo tejo raṇañca tejena rakkhaṃ bandhāmi sabbaso. Sabbe buddhā balappattapaccayānañca yaṃ balaṃ raṇañca tejena rakkhaṃ bandhāmi sabbaso. Sabbe buddhā rasapattapaccayānañca yo raso raṇañca tejena rakkhaṃ bandhāmi sabbaso. Sabbe buddhā siripattapaccayānañca yaṃ siri raṇañca tejena rakkhaṃ bandhāmi sabbaso. Sabbe buddhā iddhipattapaccayānañca yaṃ iddhi raṇañca tejena rakkhaṃ bandhāmi sabbaso. Sabbe buddhā jhānapattapaccayānañca yaṃ jhānaṃ raṇañca tejena rakkhaṃ bandhāmi sabbaso. Sabbe buddhā niccapattapaccayānañca yaṃ niccaṃ raṇañca tejena rakkhaṃ bandhāmi sabbaso. Iddhibhāsā iddhibhāsānaṃ ထွေထွေ မျိုးမျိုး ပြီးစီးသော တန်ခိုးတို့သော ရောက်တော်မူပြီးကြကုန်သော sabbesaṃ ခပ်သိမ်း ဥစ္စာ အလုံးစုံကုန်သော buddhā ဗုဒ္ဓ nañca မြတ်စွာဘုရားရှင် ကိုယ်တော်မြတ်ကြီးတို့သည်၎င်း၊ paccekānañca ပစ္စေကဗုဒ္ဓရှင် ကိုယ်တော်မြတ်ကြီးတို့သည်၎င်း၊ yaṃ iddhi အကျင့်တန်ခိုးတို့သည် atthi ရှိကြပါပေ၏။ Tayā iddhiyā စာထိုတန်ခိုးတို့အားဖြင့်၎င်း၊ raṇānaṃ ရဟန္တာသခင်ရှင်တို့မြတ်တို့၏ tejena စာထက်မြက် တေဇော အာနုဘော်တို့ကြောင့် sabbe ခပ်သိမ်းကုန်သော အခြင်းအရာဖြင့် rakkhaṃ စောင့်ရှောက်ကို ahaṃ ငါတို့သည် bandhāmi တံတိုင်းဖွင့်၍ ထားအပ်ပါပေ၏။ Khemappatā khemappatānaṃ bhayappattaṃ အေးချမ်းခြင်းသို့ ရောက်တော်မူပြီးကြကုန်သော sabbe sabbesaṃ အလုံးစုံကုန်သော buddhā ဗုဒ္ဓ nañca မြတ်စွာဘုရားရှင် ကိုယ်တော်မြတ်ကြီးတို့သည်၎င်း၊ paccekānañca ပစ္စေကဗုဒ္ဓရှင်တို့မြတ်ဘုရားတို့သည်၎င်း၊ yo khemo အကျင့်အေးချမ်းခြင်း bhayappattaṃ အေးချမ်းခြင်းသို့ ရောက်တော်မူခြင်းသည် atthi ရှိကြပါပေ၏။ Tena khemena စာထိုအေးချမ်းခြင်းဖြင့်၎င်း၊ raṇānaṃ ရဟန္တာသခင်ရှင်တို့မြတ်တို့၏ tejena စာထက်မြက် တေဇော အာနုဘော်တို့ဖြင့်၎င်း၊ rakkhaṃ စောင့်ရှောက်ကို ahaṃ ငါတို့သည် bandhāmi တံတိုင်းဖွင့်၍ ထားအပ်ပါပေ၏။ Jinapattā ယမူကွင်း၍လင်းသို့ ရောက်တော်မူပြီးကြကုန်သော sabbe ခပ်သိမ်းကုန်သော buddhā စာမြတ်စွာဘုရားရှင် ကိုယ်တော်မြတ်ကြီးတို့သည်၎င်း၊ paccekānañca ပစ္စေကဗုဒ္ဓရှင်တို့မြတ်ဘုရားတို့သည်၎င်း၊ yo jino အကျင့်အောင်မြင်ခြင်းမင်္ဂလာ ယမူကွင်း၍အလင်းသို့ ရောက်ကုန်ပြီးသော အောင်ခြင်းမင်္ဂလာ အဖြာဖြာတို့သည် atthi ရှိကြပါပေ၏။ Tena jinena စာထိုယမူကွင်း၍အလင်းသို့ ရောက်တော်မူပြီးကြသော အရှင်သူမြတ်တို့၏တန်ခိုးတို့ဖြင့်၎င်း၊ raṇānaṃ ရဟန္တာရှင်သူမြတ်တို့၏ tejena စာထက်မြက် တေဇော အာနုဘော်တို့ဖြင့်၎င်း၊ sabbaso ခပ်သိမ်းအားဖြင့် rakkhaṃ အစောင့်အရှောက်ကို ahaṃ ငါတို့သည် bandhāmi တံတိုင်းဖွင့်၍ ထားအပ်ပါပေ၏။ Lābhappattā လဘပေါများခြင်းသို့ ရောက်တော်မူပြီးကြကုန်သော sabbe ခပ်သိမ်းကုန်သော buddhā စာမြတ်စွာဘုရားရှင် ကိုယ်တော်မြတ်ကြီးတို့သည်၎င်း၊ paccekānañca ပစ္စေကဗုဒ္ဓရှင်တို့မြတ်တို့သည်၎င်း၊ yo lābho အကျင့်လဘများစွာသို့ ရောက်တော်မူပြီးကြကုန်သော အရှင်သူမြတ်တို့သည် atthi ရှိကြပါပေ၏။ Tena ထို lābhena စာထိုလဘပေါများခြင်းသို့ ရောက်တော်မူပြီးကြကုန်သော raṇānaṃ ရဟန္တာရှင်သူမြတ်တို့သည် tejena စာထက်မြက် တေဇော အာနုဘော်တို့ဖြင့်၎င်း၊ sabbaso ခပ်သိမ်းအားဖြင့် rakkhaṃ စောင့်ရှောက်ကို ahaṃ ငါတို့သည် bandhāmi တံတိုင်းဖွင့်၍ ထားအပ်ပါပေ၏။ Tejappattā ထက်မြက် တေဇော အာနုဘော်သို့ ရောက်တော်မူပြီးကြကုန်သော sabbe ခပ်သိမ်းကုန်သော buddhā စာမြတ်စွာဘုရားရှင် ကိုယ်တော်မြတ်ကြီးတို့သည်၎င်း၊ paccekānañca ပစ္စေကဗုဒ္ဓရှင်တို့မြတ်ဘုရားသည်၎င်း၊ yo tejo အကျင့်ထက်မြက် တေဇော အာနုဘော်တို့ဖြင့်၎င်း၊ atthi ရှိကြပါပေ၏။ tena tejena ထိုထက်မြက်တေဇ အာနုဘော်တော်အားဖြင့် arahantānaṃ ရဟန္တာသခင်ရှင်တော်မြတ်တို့၏ tejena ca ထက်မြက်တေဇ အာနုဘော်တော်အားဖြင့်၎င်း sabbato ခပ်သိမ်းသော အရှင်ရာအားဖြင့် rakkhaṃ စောင့်ရှောက်ကွယ် ငါတို့သည် bandhāmi တံတိုင်းဖွဲ့၍ထားအပ်ပါပေ၏။ Balappattā ဉာဏ်တော် 7 ပါးနှင့် ထိန်းချုပ်အကုန်လုံး ပြည့်စုံတော်မူခြင်းသို့ ရောက်တော်မူမည်ကြောင်းကုန်သော sabba သဗ္ဗေ ခပ်သိမ်းကုန်သော buddhassa မြတ်စွာဘုရားရှင်ကိုယ်တော်မြတ်ကြီးတို့သည်၎င်း၊ bhissakānañca ပစ္စေကဗုဒ္ဓရှင်တော်မြတ်ဗျာတို့သည်၎င်း၊ yaṃ balaṃ အကျင့်အကြောင်းအရာအဖြစ်သည် atthi ဉာဏ်တော် 7 ပါးနှင့် ထိန်းချုပ်အကုန်လုံး ပြည့်စုံခြင်းရှိကြပါပေကုန်၏။ Tena balena ca ထိုဉာဏ်တော် 7 ပါးနှင့် ပြည့်စုံတော်မူကြကုန် ပြည့်စုံတော်မူခြင်းဖြင့်၎င်း၊ arahantānaṃ ရဟန္တာသခင်ရှင်တော်မြတ်တို့၏ tejena ca ထက်မြက်တေဇ အာနုဘော်တော်အားဖြင့်၎င်း၊ sabbato ခပ်သိမ်းသော အရှင်ရာဖြင့် rakkhaṃ စောင့်ရှောက်ကွယ် ငါတို့သည် bandhāmi တံတိုင်းဖွဲ့၍ထားအပ်ပါပေ၏။ Yatthāppattā 31 ဘုံလုံးစုံ passaṃ အံ့ဩဖွယ်ကျိုးသို့ ဆင်းသက်ရောက်တော်မူမည်ကြောင်းကုန်သော sabba သဗ္ဗေ ခပ်သိမ်းကုန်သော buddhassa မြတ်စွာဘုရားရှင်ကိုယ်တော်မြတ်ကြီးတို့သည်၎င်း၊ bhissakānañca ပစ္စေကဗုဒ္ဓရှင်တော်မြတ်ဗျာတို့သည်၎င်း၊ yo rato အကျင့်ကျိုးစွန်းခြင်းအပေါင်းတို့သည် atthi ရှိကြပါပေ၏။ Tena ratena ca ထို 31 ဘုံလုံးစုံ passaṃ အံ့ဩဖွယ်ကျိုးစွန်းခြင်းသို့ ရောက်တော်မူမည်ကြောင်းကုန်သော ရဟန္တာနန္ဒာရှင်သခင်တို့၏ tejena ca ထက်မြက်တေဇ အာနုဘော်တော်အားဖြင့် sabbato ခပ်သိမ်းသော အရှင်ရာအားဖြင့် rakkhaṃ စောင့်ရှောက်ကို ahaṃ ငါတို့သည် bandhāmi တံတိုင်းဖွဲ့၍ထားအပ်ပါပေ၏။ Thiripāda လက္ခဏာကြီးငယ် ရောင်ခြည်တော် 6 သိန်းတည်းဟူသော အသရေတော်နှင့် ပြည့်စုံတော်မူခြင်းသို့ ရောက်တော်မူမည်ကြောင်းကုန်သော buddhassa မြတ်စွာဘုရားရှင်ကိုယ်တော်မြတ်ကြီးတို့သည်၎င်း၊ bhissakānañca ပစ္စေကဗုဒ္ဓရှင်တော်မြတ်တို့သည်၎င်း၊ yo thiri အကျင့်သရေတော်နှင့် ပြည့်စုံတော်မူခြင်းသည် atthi ရှိပါပေ၏။ Ṭhānāthiriyā ca ထိုလက္ခဏာကြီးငယ် ရောင်ခြည်တော် 6 သိန်းဖြင့် ပြည့်စုံခြင်းသည်၎င်း၊ ရဟန္တာနံ ရဟန္တာတို့၏ ထက်မြက်တေဇ အာနုဘော်တော်အားဖြင့် sabbato ခပ်သိမ်းသော အရှင်ရာဖြင့် rakkhaṃ စောင့်ရှောက်ကို ahaṃ ငါတို့သည် bandhāmi တံတိုင်းဖွဲ့၍ထားအပ်ပါပေ၏။ Jhānappattā ဈာန်သမ္မာပတ်သို့ ရောက်တော်မူမည်ကြောင်းကုန်သော သဗ္ဗေ ခပ်သိမ်းကုန်သော buddhassa မြတ်စွာဘုရားရှင်ကိုယ်တော်မြတ်ကြီးတို့သည်၎င်း၊ bhissakānañca ပစ္စေကဗုဒ္ဓရှင်တော်မြတ်ဗျာတို့သည်၎င်း၊ yaṃ jhānaṃ အကျင့်ဈာန်သမ္မာပတ်သည် atthi ရှိကြပါပေ၏။ Tena jhānena ca ဤသို့ထိုဈာန်သမ္မာပတ်သို့ ရောက်တော်မူမည်ကြောင်းကုန်သော တန်ခိုးကျေးဇူးအာနုဘော်တော်အားဖြင့်၎င်း၊ ရဟန္တာနံ ရဟန္တာသခင်ရှင်တော်မြတ်တို့၏ tejena ca ထက်မြက်တေဇ အာနုဘော်တော်အားဖြင့်၎င်း၊ sabbato ခပ်သိမ်းသော အရှင်ရာဖြင့် rakkhaṃ စောင့်ရှောက်ကို ahaṃ ငါတို့သည် bandhāmi တံတိုင်းဖွဲ့၍ထားအပ်ပါပေ၏။ Niccapattā အမြဲတည်ရှိ သန္တိလက္ခဏာ ပြည်ကမ္ဘာသို့ ရောက်တော်မူမည်ကြောင်းကုန်သော သဗ္ဗေ ခပ်သိမ်းကုန်သော buddhassa မြတ်စွာဘုရားရှင်ကိုယ်တော်မြတ်ကြီးတို့သည်၎င်း၊ ပစ္စေကနစ္စ ပစ္စေကဗုဒ္ဓရှင်တော်မြတ်ဗျာတို့သည်၎င်း၊ ယံ နိစ္စ အကျင့် အမြဲတည်ရှိ သန္တိလက္ခဏာ ပြည်ကမ္ဘာသည် အတ္တိ ရှိကြပါပေ၏။ တေန နစ္စေန ဇာ ဤသို့ အမြဲတည်ရှိ သန္တိလက္ခဏာ ပြည်ကမ္ဘာသည်လည်း ရဟန္တာနံ ရဟန္တာတို့၏ တေဇာန ဇာ ထက်မြက်တေဇာ အနုဘော်တော်အဖြစ်၎င်း၊ သဗ္ဗသော ခပ်သိမ်းသော အရှင်ရာဖြင့် ရက္ခံ စောင့်ရှောက်ကွယ်ဟံ ငါတို့သည် ဘန္ဓာမိ တံတိုင်းဖွဲ့၍ ထားအပ်ပါပေ၏။ ရတနာသုတ္တော မြတ်ကြီး ပဏိဓာနာတော ပတ္ထာယ ဒသဂရတ ဒသပါရမီယော ဒသဥပပါရမီယော ဒသပရမတ္ထပါရမီယောတိ သမတ္ထိသ ပါရမီယော ပဉ္စမဟပရိစ္ဆာဂေ လောကဓာတ်စရိယံ ဉာဏဓာတ်စရိယံ ဗုဒ္ဓဓာတ်စရိယံတိ။ Ṭhito cariyāyo majjhimāpavagge bahukaraṇīsaṭṭhi piṇḍakamānaṃ padhānacariyaṃ bodhipallaṅke māravicharaṃ sabbaññutañāṇappaṭivedhaṃ dhammacakkapavattanaṃ nava lokuttarādhammeti. Sabbepi me buddhaguṇe āvajjetvā vesāliyā tīsu pākārantaresu tiyāmarattiṃ karonto āyasmānaṃ nāthayo viya. Kāruññacittaṃ upaṭṭhapetvā koṭisatasahassesu cakkavāḷesu devatā yassāṇaṃ paṭiggaṇhanti ye ca vesāliyā pure rogāmanussaā dubbhikkhasambhūtaṃ tividhaṃ bhayaṃ khippamantaradhāpesi parittaṃ taṃ bhaṇāma he. Yānīdha bhūtāni samāgatāni bhummāni vā yāni va antaliṅge sabbeva bhūtā sumanā bhavantu athopi sakkacca suṇantu bhāsitaṃ. Tasmā hi bhūtā nisāmetha sabbe mettaṃ karotha mānusiyā pajāya divā ca ratto ca haranti ye baliṃ. Tasmā hi ne rakkhatha appamattā yaṃ kiñci vittaṃ idha vā huraṃ vā saggesu vā yaṃ ratanaṃ paṇītaṃ na no samaṃ atthi tathāgatena idampi buddhe ratanaṃ paṇītaṃ etena saccena suvatthi hotu. Khayyaṃ virāgaṃ amataṃ paṇītaṃ yadajjhagā sakyamunī samāhito na tena dhammena samatthi kiñci. Idampi dhamme ratanaṃ paṇītaṃ etena saccena suvatthi hotu. Ye puggalā aṭṭha sataṃ pasatthā cattāri etāni yugāni honti te dakkhiṇeyyā sugatassa sāvakā etesu dinnāni mahapphalāni idampi saṅghe ratanaṃ paṇītaṃ etena saccena suvatthi hotu. Ye supparittaṃ manasā daḷhena nikkāmino gotamasāsanamhi te pattipattā amataṃ vigayha laddhā mudhā nibbutiṃ bhuñjamānā. Idampi saṅghe ratanaṃ paṇītaṃ etena saccena suvatthi hotu. Yathindakhīlo paṭhavīsito siyā catubbhi vātehi asammakampito tathūpamaṃ sappurisaṃ vadāmi yo ariyasaccāni avecca passati. Idampi saṅghe ratanaṃ paṇītaṃ etena saccena suvatthi hotu. Ye ariyasaccāni vibhāvayanti gambhīrapaññena sudesitāni kiñcāpi te bhusappamattā na te bhavasmiṃ āṭānāni. Idampi saṅghe ratanaṃ paṇītaṃ etena saccena suvatthi hotu. Tāvañca dassanasampadāya tayassu dhammā jahitā bhavanti sakkāyadiṭṭhivicikicchitañca sīlabbataṃ vāpi yadatthi kiñci. Catūhapāyehi ca vippamutto sañcappi dānāni appamāṇaṃ kātuṃ. Idampi saṅghe ratanaṃ paṇītaṃ etena saccena suvatthi hotu. Kiñcāpi so kammaṃ karoti pāpakaṃ kāyena vācāya uda cetasā vā appamāṇo tassa paricchāya appamāṇassa diṭṭho padasso uda. Idampi saṅghe ratanaṃ paṇītaṃ etena saccena suvatthi hotu. Vanappagumbe yathāphussī dakkhemoghataraṃ nāge paṭhamasmiṃ kheme tathūpamaṃ dhammavaraṃ adesesi nibbānagāmiṃ paramaṃ hitāya. Idampi buddhe ratanaṃ paṇītaṃ etena saccena suvatthi hotu. Varo varaññū varado varāharo nuttaramaṃ adesesi. Idampi buddhe ratanaṃ paṇītaṃ etena saccena suvatthi hotu. Khīṇaṃ purāṇaṃ navaṃ natthi sambhavaṃ virattacittāyatike bhavasmiṃ te khīṇabījā avirūḷhichandā nibbanti dhīrā yathāyampadīpo. Idampi saṅghe ratanaṃ paṇītaṃ etena saccena suvatthi hotu. Yānīdha bhūtāni samāgatāni bhummāni vā yāni va antalikkhe tathāgataṃ devamanussapūjitaṃ buddhaṃ namassāma suvatthi hotu. Yānīdha bhūtāni samāgatāni bhummāni vā yāni va antalikkhe tathāgataṃ devamanussapūjitaṃ dhammaṃ namassāma suvatthi hotu. Yānīdha bhūtāni samāgatāni bhummāni vā yāni va antalikkhe tathāgataṃ devamanussapūjitaṃ saṅghaṃ namassāma suvatthi hotu. Yatanasuttaṃ niṭṭhitaṃ.